ເກີດມາ 30 ກວ່າປີ ຫາກະເຄີຍກິນໄຂ່ຜຳນີ້ແຫຼະໄອ້ນ້ອງ. ມັນມາອີກແລ້ວ ຫາກິນນຳຂີ້ຕາໄຟ. ມື້ນີ້ຊິພາມາເຮັດເມນູທີ່ບໍ່ເຄີຍເຮັດ ແຕ່ເຄີຍກິນເປັນເທື່ອທີສາມນີ້ແຫຼະໄອ້ນ້ອງເອີຍ. ມາເບິ່ງວັດຖຸດິບກັນເລີຍ. ອັນດັບແລກກໍຈະເປັນໄຂ່ຜຳນະຄັບ. ມີເຫັນແຕ່ຕະຫຼາດຫັ້ນນາ ໄປຊື້ມາ. ມີຜັກຊີລາວພ້ອມ ກະນຳມີຫົວສີເຂີ ອັນນີ້ນະຊອຍໄວ້ກ່ອນຫັ້ນນາ. ໝູສາມຊັ້ນ ຫອມແດງ ໝາກເຜັດດິບ ໝາກເຜັດແຫ້ງ ແລ້ວກະຕົ້ນຫອມທ່ອນຫັ້ນນາ. ມາເບິ່ງຂັ້ນຕອນເລີຍໄອ້ນ້ອງເອີຍ. ອັນດັບແລກ ຄ່ອຍນຳມາຕຳທີ່ແກງສາກ່ອນໄດ໋. ດຶກຫົວສີເຂີຊອຍກັບໝາກເຜັດດິບ ໝາກເຜັດຫ້າວ ດຶກລົງຄົກ ຕຳໃຫ້ມັນໄດ້ແບບນີ້ ແລ້ວຈັ່ງເອົາຫອມແດງລົງໄປຕຳນຳຫຼັງຫັ້ນນາ. ໜ້າຕາພິກແກງກັນອອກມາປະມານນີ້ໄອ້ນ້ອງ. ເອົາໝໍ້ຂ້າງໄປຄ້າງໄຟ ເອົາພິກແກງກັບກະທິລົງໄປຜັດນຳກະທະຈົນໃຫ້ມັນແຕກມັນສາກ່ອນໄດ໋ໄອ້ນ້ອງເອີຍ. ມັນຈັ່ງຫອມກະທິຫັ້ນນາ. ກະວ່າໄດ້ການແລ້ວ ເອົາໝູສາມຊັ້ນທີ່ຕາເຮົາຫັ່ນໄວ້ຫັ້ນ ດຶກລົງໄປຜັດກະທິກັບພິກແກງຈົນໃຫ້ມັນສຸກພຸ້ນເລີຍເດີໄອ້ນ້ອງເດີ. ກະວ່ານ້ຳແຫ້ງກະເຕີມກະທິລົງໄປ ແຕ່ຢ່າໃຫ້ນ້ຳກະທິມັນຖ້ວມໄດ໋ໄອ້ນ້ອງ. ປຸງລົດດ້ວຍຜົງນົວກັບປາແດກນະຄັບ. ຢ່າໃສ່ຫຼາຍປາແດກ ເອົາພໍມັນໄດ້ກິນໄດ້ອັດຖະລົດຈັກໜ້ອຍກະພໍລະໄອ້ນ້ອງ. ກະວ່າເຄື່ອງປຸງມັນເຂົ້າດຽວຈັບເຈຍ ດຶກໄຂ່ຜຳລົງໄປເລີຍ ນະຕອນນີ້ເວລານີ້ເລີຍໄອ້ນ້ອງ. ໄຂ່ຜຳໃຫ້ມັນສຸກງ່າຍໄອ້ນ້ອງ ບໍ່ຕ້ອງແກງເຫິງຫັ້ນນາ. ກະວ່າໄຂ່ຜຳມັນສຸກແລ້ວ ດຶກຜັກຊີລາວກັບຜັກຫອມບົວຫັ່ນທ່ອນໄປຂັ້ນຕອນສຸດທ້າຍເລີຍຫັ້ນນາ. ຫຼັງຈາກຫັ້ນກະຕັກດຶກລົງຖ້ວຍພ້ອມເສີບເລີຍໄອ້ນ້ອງ. ເປັນນະເລີກັບເມນູແກງກະທິໄຂ່ຜຳຫັ້ນນາ. ມັນກະເປັນຕາກິນຢູ່ໄອ້ນ້ອງ. ຄັນມັກຄລິບນີ້ກະຢ່າລືມກົດໄລກົດຫົວໃຈໄວ້ໃຫ້ຂ້ອຍນະເດີ. ເອົ້າ ຢ່າເວົ້າຫຼາຍ ທ້າຍນີ້ກະມາເດີກິນເຂົ້າ.